ନାଁ ହେଉଛି ଜୀବନ ପରିଡ଼ା ଆଉ ତାଙ୍କ ଘର ହେଉଛି ପୁରୀ। ମେଡିକାଲ ସମ୍ପର୍କ ଅଛି? ଆଜ୍ଞା। କେତେ ମାସ ହେଲା ସମ୍ପର୍କ ଥିଲା? 4 ମାସ ହବ ଥିଲା। ଯେତିକି ଦିନ ଭଲ ପାଇଲା, ସେତିକି ଦିନ ହିଁ ରିଲେସନସିପ୍ ସବୁ ରଖିଲା। ତାପରେ କଣ ହେଲା? ତାପରେ ଏବେ ମନା କରୁଛି। ନିଶା ବଟିକା କାହିଁକି ଖାଇଲ? ଯେ ସିଏ ମତେ କହିଲା, ମୋ ସାଙ୍ଗରେ କଥା ହବୁନି ଆଉ ତୋ ସାଙ୍ଗରେ କିଛି ସମ୍ପର୍କ ନାହିଁ। ତ ମୁଁ ତାକୁ ଛାଡ଼ିକି ମୁଁ କୁଆଡ଼େ ଯିବି? ଆଉ ମୋ ମା ବାପା ବି ମତେ ରଖିବାକୁ ମନା କଲେ। ᱞᱚᱵᱷ, ᱥᱮᱠᱥ ᱟᱨ ᱫᱷᱳᱠᱟ ᱨᱮᱭᱟᱜ ᱟᱨ ᱢᱤᱫᱴᱟᱝ ᱪᱤᱛᱟᱹᱨ ᱥᱟᱢᱱᱟ ᱛᱮ ᱦᱮᱡ ᱟᱠᱟᱱᱟ᱾ ᱪᱮᱫ ᱞᱮᱠᱟ ᱟᱵᱚᱨᱤᱱ ᱟᱹᱫᱤᱵᱟᱹᱥᱤ ᱟᱹᱫᱤᱢ ᱠᱩᱲᱤ ᱜᱤᱫᱽᱨᱟᱹ ᱠᱚ ᱮᱴᱟᱜ ᱡᱟᱹᱛ ᱨᱤᱱ ᱠᱚᱲᱟ ᱠᱚ ᱵᱷᱩᱞᱟᱹᱣ ᱠᱟᱛᱮᱫ, ᱯᱚᱴᱟᱣ ᱠᱟᱛᱮᱫ, ᱤᱭᱩᱡᱽ ᱵᱷᱟᱜᱟᱣ ᱠᱟᱛᱮᱫ ᱠᱚ ᱪᱟᱯᱟᱫ ᱜᱤᱰᱤ ᱠᱟᱠᱚ ᱠᱟᱱᱟ, ᱚᱱᱟ ᱨᱮᱭᱟᱜ ᱪᱤᱛᱟᱹᱨ ᱱᱤᱛ ᱥᱟᱢᱱᱟ ᱛᱮ ᱦᱮᱡ ᱟᱠᱟᱱᱟ᱾ ᱡᱟᱦᱟᱸᱭ ᱠᱩᱲᱤ ᱜᱤᱫᱽᱨᱟᱹᱣᱟᱜ ᱵᱚᱭᱚᱥ 18 ᱵᱚᱨᱥᱚ ᱦᱚᱸ ᱵᱟᱝ ᱦᱩᱭ ᱟᱠᱟᱱᱟ, ᱩᱱᱤ ᱜᱤᱫᱽᱨᱟᱹ ᱱᱤᱛ ᱯᱮᱨᱮᱡ ᱦᱚᱲᱢᱚ ᱠᱟᱛᱮᱫ ᱠᱚ ᱟᱲᱟᱜ ᱜᱤᱰᱤ ᱟᱠᱟᱫᱮᱭᱟ᱾ ᱳᱰᱤᱥᱟ ᱯᱚᱱᱚᱛ ᱠᱮᱱᱫᱩᱡᱷᱚᱨ ᱦᱚᱱᱚᱛ ᱟᱱᱚᱱᱫᱚᱯᱩᱨ ᱛᱷᱟᱱᱟ ᱚᱧᱪᱚᱞ ᱨᱤᱱᱤᱡ ᱢᱤᱫ ᱠᱩᱲᱤ ᱜᱤᱫᱽᱨᱟᱹ, ᱡᱟᱦᱟᱸᱭᱟᱜ ᱩᱢᱮᱨ 18 ᱵᱚᱨᱥᱚ ᱦᱚᱸ ᱵᱟᱭ ᱦᱩᱭ ᱟᱠᱟᱱᱟ, ᱩᱱᱤ ᱟᱭᱳ ᱵᱟᱵᱟ ᱥᱟᱶ, ᱵᱚᱭᱦᱟ ᱵᱩᱦᱤᱱ ᱥᱟᱶ ᱞᱟᱡ ᱡᱟᱞᱟᱛᱮ, ᱨᱮᱸᱜᱮᱡ ᱡᱟᱞᱟᱛᱮ ᱠᱚᱴᱚᱠ ᱵᱟᱡᱟᱨ ᱱᱟᱞᱦᱟ ᱠᱚ ᱥᱮᱱ ᱞᱮᱱᱟ᱾ ᱟᱨ ᱚᱱᱟ ᱠᱚᱴᱚᱠ ᱵᱟᱡᱟᱨ ᱨᱮ ᱱᱟᱞᱦᱟ ᱱᱟᱞᱦᱟ ᱛᱮᱜᱮ ᱚᱱᱟ ᱠᱳᱢᱯᱟᱱᱤ ᱨᱮ ᱠᱟᱹᱢᱤ ᱠᱟᱱ ᱢᱮᱱᱮᱡᱚᱨ ᱥᱟᱞᱟᱜ ᱩᱱᱤ ᱠᱩᱲᱤᱭᱟᱜ ᱪᱤᱯᱱᱟᱹᱯ ᱦᱩᱭ ᱞᱮᱱᱟ᱾ ᱠᱩᱲᱤ ᱜᱤᱫᱽᱨᱟᱹ ᱦᱚᱸ ᱧᱮᱞ ᱡᱚᱝ ᱛᱮ ᱱᱟᱯᱟᱭ, ᱮᱥᱮᱞ ᱢᱟᱨᱥᱟᱞ ᱠᱩᱲᱤ ᱛᱟᱦᱮᱸ ᱠᱟᱱᱟ᱾ ᱟᱨ ᱠᱚᱲᱟ ᱦᱚᱸ, ᱡᱟᱦᱟᱸᱭ ᱪᱷᱟᱹᱛᱤᱠ ᱠᱚᱲᱟ ᱫᱩᱞᱟᱹᱲᱤᱭᱟᱹ ᱛᱟᱭ ᱛᱟᱦᱮᱸ ᱠᱟᱱᱟ, ᱩᱱᱤ ᱦᱚᱸ ᱮᱥᱮᱞ ᱢᱟᱨᱥᱟᱞ᱾ ᱟᱹᱠᱤᱱ ᱧᱮᱯᱮᱞ ᱛᱟᱨᱟ ᱜᱮ ᱵᱟᱱᱟ ᱦᱚᱲᱟᱜ ᱢᱚᱱᱮ ᱛᱚᱯᱚᱞ ᱞᱮᱱᱟ᱾ ᱟᱨ ᱢᱚᱱᱮ ᱛᱚᱯᱚᱞ ᱥᱟᱶ ᱥᱟᱶᱛᱮ ᱵᱟᱱᱟ ᱦᱚᱲ ᱫᱩᱞᱟᱹᱲ ᱥᱟᱹᱜᱟᱹᱭ ᱠᱤᱱ ᱮᱦᱚᱵ ᱠᱮᱜᱼᱟ᱾ ᱟᱭᱳ ᱵᱟᱵᱟ ᱦᱟᱜ ᱱᱚᱡᱚᱨ ᱨᱮ ᱛᱟᱦᱮᱱ ᱛᱩᱞᱩᱡ, ᱟᱭᱳ ᱵᱟᱵᱟ ᱠᱷᱚᱱ ᱥᱟᱦᱟ ᱠᱟᱛᱮᱫ ᱠᱚᱴᱚᱠ ᱴᱟᱺᱜᱤ ᱮᱨᱤᱭᱟ ᱨᱮ ᱢᱤᱫ ᱵᱷᱟᱲᱟ ᱚᱲᱟᱜ ᱨᱮ ᱤᱫᱤ ᱠᱟᱛᱮᱫ ᱛᱤᱨᱤ ᱯᱩᱨᱩᱥ ᱞᱮᱠᱟ ᱠᱤᱱ ᱛᱟᱦᱮᱸᱭᱮᱱᱟ᱾ ᱠᱩᱲᱤ ᱨᱤᱱ ᱟᱭᱳ ᱵᱟᱵᱟ ᱡᱟᱦᱟᱸ ᱛᱤᱱᱟᱹᱜ ᱩᱱᱤ ᱠᱩᱲᱤ ᱜᱤᱫᱽᱨᱟᱹ ᱠᱤᱱ ᱵᱩᱡᱷᱟᱹᱣᱟᱭ ᱨᱮᱦᱚᱸ, ᱩᱱᱤ ᱠᱩᱲᱤ ᱜᱤᱫᱽᱨᱟᱹ ᱵᱟᱭ ᱵᱩᱡᱷᱟᱹᱣ ᱞᱮᱱᱟ᱾ ᱟᱭᱳ ᱵᱟᱵᱟ ᱦᱟᱜ ᱠᱟᱛᱷᱟ ᱵᱟᱭ ᱟᱸᱡᱚᱢ ᱞᱮᱜᱼᱟ᱾ ᱟᱨ ᱩᱱᱤ ᱟᱡᱤᱡ ᱫᱩᱞᱟᱹᱲᱤᱭᱟᱹ ᱡᱟᱦᱟᱸᱭ ᱡᱤᱵᱚᱱ ᱯᱚᱨᱤᱰᱟ, ᱯᱩᱨᱤ ᱮᱨᱤᱭᱟ ᱨᱤᱱᱤᱡ, ᱯᱩᱨᱤ ᱡᱤᱞᱟ ᱯᱩᱨᱤ ᱮᱨᱤᱭᱟ ᱨᱤᱱᱤᱡ ᱠᱚᱲᱟ ᱠᱟᱱᱟᱭ᱾ ᱩᱱᱤ ᱠᱩᱲᱤ ᱜᱤᱫᱽᱨᱟᱹ ᱴᱷᱟᱹᱣᱠᱟᱹ ᱟᱡᱟᱜ ᱮᱰᱨᱮᱥ ᱵᱟᱭ ᱞᱟᱹᱭ ᱫᱟᱲᱮᱭᱟᱜ ᱠᱟᱱᱟ᱾ ᱤᱱᱟᱹᱜ ᱮ ᱵᱟᱲᱟᱭᱟ ᱧᱩᱛᱩᱢ ᱛᱟᱭ ᱡᱤᱵᱚᱱ ᱯᱚᱨᱤᱰᱟ ᱟᱨ ᱯᱩᱨᱤ ᱮᱨᱤᱭᱟ ᱨᱤᱱᱤᱡ ᱠᱚᱲᱟ ᱠᱟᱱᱟᱭ ᱢᱮᱱᱛᱮ᱾ 4 ᱪᱟᱸᱫᱚ ᱵᱷᱟᱲᱟ ᱚᱲᱟᱜ ᱨᱮ ᱛᱤᱨᱤ ᱯᱩᱨᱩᱥ ᱞᱮᱠᱟ ᱠᱤᱱ ᱛᱟᱦᱮᱸᱭᱮᱱᱟ᱾ ᱟᱨ 4 ᱪᱟᱸᱫᱚ ᱵᱷᱤᱛᱨᱤ ᱨᱮ ᱟᱡᱟᱜ ᱚᱱᱟ ᱯᱟᱯ ᱢᱟᱭᱟᱝ ᱠᱩᱲᱤ ᱜᱤᱫᱽᱨᱟᱹ ᱦᱟᱜ ᱦᱚᱲᱢᱚ ᱨᱮ ᱛᱟᱦᱮᱸᱭᱮᱱᱟ, ᱵᱟᱝᱢᱟᱭ ᱯᱮᱨᱮᱡ ᱦᱚᱲᱢᱚᱭᱮᱱᱟ᱾ ᱚᱱᱟ ᱠᱟᱛᱷᱟ ᱡᱮᱛᱮ ᱵᱮᱲᱮ ᱩᱱᱤ ᱡᱤᱵᱚᱱ ᱯᱚᱨᱤᱲᱟ ᱠᱚᱲᱟ ᱜᱤᱫᱽᱨᱟᱹᱭ ᱵᱟᱲᱟᱭ ᱠᱮᱜᱼᱟ, ᱥᱟᱸᱜᱮ ᱥᱟᱝ ᱚᱵᱚᱨᱥᱚᱱ ᱞᱟᱹᱜᱤᱫ ᱮ ᱪᱮᱥᱴᱟ ᱠᱮᱜᱼᱟ ᱟᱨ ᱠᱩᱲᱤ ᱵᱩᱡᱷᱟᱹ ᱵᱩᱡᱷᱤ ᱠᱟᱛᱮᱫ ᱚᱵᱚᱨᱥᱚᱱ ᱦᱚᱪᱚ ᱠᱮᱫᱮᱭᱟ, ᱨᱟᱱ ᱮᱢ ᱠᱟᱛᱮᱫ ᱮ ᱡᱚᱢ ᱠᱮᱜᱼᱟ᱾ ᱤᱱᱟᱹ ᱵᱷᱤᱛᱨᱤ ᱨᱮ ᱠᱩᱲᱤ ᱡᱮᱦᱮᱛᱩ ᱟᱭᱳ ᱵᱟᱵᱟᱣᱟᱜ ᱠᱟᱛᱷᱟ ᱵᱟᱭ ᱟᱸᱡᱚᱢ ᱞᱮᱜᱼᱟ, ᱠᱩᱲᱤ ᱜᱤᱫᱽᱨᱟᱹ ᱠᱚ ᱟᱡ ᱟᱭᱳ ᱟᱡ ᱵᱟᱵᱟ ᱴᱷᱮᱱ ᱠᱷᱚᱱ ᱯᱩᱨᱟᱹᱭ ᱥᱟᱦᱟ ᱥᱟᱺᱜᱤᱧ ᱞᱮᱫ ᱠᱤᱱᱟ᱾ ᱪᱮ ᱟᱭᱳ ᱵᱟᱵᱟ ᱩᱱᱤ ᱜᱤᱫᱽᱨᱟᱹ ᱠᱟᱛᱷᱟ, ᱠᱩᱲᱤ ᱜᱤᱫᱽᱨᱟᱹᱣᱟᱜ ᱠᱟᱛᱷᱟ ᱵᱟᱝ ᱠᱚ ᱟᱸᱡᱚᱢ ᱞᱮᱜᱼᱟ᱾ ᱡᱮᱛᱮ ᱵᱮᱲᱮ ᱠᱚᱲᱟᱭ ᱚᱵᱚᱨᱥᱚᱱ ᱨᱮ ᱥᱚᱠᱥᱮᱥ ᱮᱱᱟ, ᱪᱮ ᱚᱱᱟ ᱡᱟᱦᱟᱸ ᱯᱮᱨᱮᱡ ᱦᱚᱲᱢᱚ ᱛᱟᱦᱮᱸ ᱠᱟᱱᱟ, ᱚᱱᱟᱭ ᱦᱚᱥᱚᱨ ᱜᱤᱰᱤ ᱠᱮᱫᱟ, ᱤᱱᱟᱹ ᱛᱟᱭᱚᱢ ᱟᱡ ᱮ ᱱᱤᱥᱛᱟᱹᱨ ᱮᱱᱟ᱾ ᱫᱷᱚᱢᱚᱠ ᱪᱚᱢᱚᱠ ᱮ ᱮᱢ ᱮ ᱮᱦᱚᱵ ᱠᱮᱜᱼᱟ ᱟᱨ ᱟᱢ ᱫᱚ ᱟᱢᱜᱮ, ᱤᱧ ᱦᱚᱸ ᱤᱧ ᱜᱮ ᱢᱮᱱᱛᱮ ᱢᱮᱱ ᱠᱟᱛᱮᱫ ᱯᱷᱳᱱ ᱵᱟᱭ ᱨᱤᱥᱤᱵᱷ ᱞᱮᱜᱼᱟ, ᱵᱟᱭ ᱠᱟᱛᱷᱟ ᱞᱮᱱᱟ᱾ ᱚᱱᱟᱛᱮ ᱟᱹᱛᱩ ᱫᱤᱥᱚᱢ ᱦᱮᱡ ᱠᱟᱛᱮᱫ ᱡᱮᱛᱮ ᱵᱮᱲᱮ ᱟᱹᱛᱩ ᱫᱤᱥᱚᱢ ᱮ ᱦᱮᱡ ᱞᱮᱱᱟ, ᱦᱟᱸᱰᱮ ᱵᱟᱭ ᱫᱚᱦᱚ ᱞᱮᱫᱮ ᱠᱷᱟᱱ ᱟᱡᱟᱜ ᱟᱱᱫᱚᱯᱩᱨ ᱛᱷᱟᱱᱟ ᱮᱨᱤᱭᱟᱹ ᱟᱡᱟᱜ ᱚᱲᱟᱜ ᱮ ᱦᱮᱡ ᱞᱮᱱᱟ᱾ ᱡᱮᱛᱮ ᱵᱮᱲᱮ ᱠᱚᱲᱟ ᱵᱟᱭ ᱠᱟᱛᱷᱟ ᱞᱮᱱᱟ, ᱤᱱᱟᱹ ᱠᱷᱟᱱ ᱜᱮ ᱟᱡ ᱴᱷᱮᱱ ᱡᱟᱦᱟᱸ ᱨᱟᱱ ᱛᱟᱦᱮᱸ ᱠᱟᱱᱟ, ᱠᱩᱲᱤ ᱜᱤᱫᱽᱨᱟᱹᱣᱟᱜ ᱢᱮᱱ ᱦᱤᱥᱟᱹᱵ ᱛᱮ 12 ᱜᱚᱴᱟᱝ ᱱᱤᱫᱚ ᱵᱚᱴᱤᱠᱟ, ᱡᱟᱦᱟᱸ ᱡᱟᱹᱯᱤᱫ ᱵᱚᱴᱤᱠᱟ, ᱚᱱᱟᱭ ᱡᱚᱢ ᱞᱮᱜᱼᱟ ᱟᱨ ᱮ ᱵᱮᱦᱚᱥ ᱞᱮᱱ ᱛᱟᱦᱮᱸᱫ᱾ ᱟᱨ ᱡᱮᱛᱮ ᱵᱮᱲᱮ ᱠᱟᱹᱞᱵᱟᱹᱞ ᱮᱱᱟᱭ, ᱤᱱᱟᱹ ᱥᱚᱢᱚᱭ ᱨᱮ 108 ᱟᱡ ᱱᱤᱡᱮ ᱜᱮ ᱯᱷᱳᱱ ᱟᱫᱮ ᱛᱟᱦᱮᱸᱫ᱾ 108 ᱟᱢᱵᱩᱞᱟᱱᱥ ᱯᱷᱳᱱ ᱠᱟᱛᱮᱫ ᱟᱡ ᱠᱚ ᱟᱹᱜᱩ ᱞᱮᱫᱮᱭᱟ ᱴᱷᱟᱹᱠᱩᱨᱢᱩᱲᱟᱹ ᱦᱟᱥᱯᱟᱛᱟᱞ ᱟᱨ ᱚᱸᱰᱮ ᱜᱮ ᱵᱷᱩᱨᱛᱤ ᱞᱮᱱᱟᱭ᱾ ᱟᱡᱟᱜ ᱛᱤᱠᱪᱷᱟᱹ ᱛᱟᱭᱚᱢ ᱮ ᱪᱮᱸᱜᱷᱟ ᱞᱮᱱᱟ᱾ ᱤᱱᱟᱹ ᱛᱟᱭᱚᱢ ᱰᱚᱜᱚᱨᱤᱭᱟᱹ ᱠᱚ ᱥᱟᱶ ᱧᱟᱯᱟᱢ ᱞᱮᱱᱟ᱾ ᱚᱱᱟ ᱰᱚᱜᱚᱨᱤᱭᱟᱹ ᱠᱚ ᱥᱟᱶ ᱧᱟᱯᱟᱢ ᱵᱮᱲᱟ ᱪᱮᱫ ᱮ ᱞᱟᱹᱭ ᱟᱠᱟᱫᱼᱟ, ᱪᱚᱞᱚ ᱛᱚᱵᱮ ᱚᱱᱟ ᱜᱮᱵᱚ ᱟᱸᱡᱚᱢ ᱞᱮᱜᱮ᱾ ଆମେ ଖବର ପାଇଲୁ ତୁମକୁ ଗୋଟେ ପିଲା ଧୋକା ଦେଇଛି, ତୁମେ ଆଜି ନିଶା ବଟିକା ଖାଇକି ମେଡିକାଲରେ ଆଡମିସନ ହେଇଛ। ଆଜ୍ଞା। ସେ ପିଲାର ନାଁ କଣ, ତା ଘର କଣ? ତା ନାଁ ହଉଛି ଜୀବନ ପରିଡ଼ା ଆଉ ତାଙ୍କ ଘର ହଉଛି ପୁରୀ। ପୁରୀ? ଆଉ ସେ ପିଲା ସାଙ୍ଗରେ ତୁମର କେବେ ଦେଖା ହେଇଥିଲା? 4 ମାସ ତଳେ ଦେଖା ହେଇଥିଲା। 4 ମାସ ତଳେ ଦେଖା ହେଇଥିଲା? ଆଜ୍ଞା। ସେ ତୁମକୁ କଣ ପ୍ରତିଶ୍ରୁତି ଦେଇଥିଲା? କହିଲା ବାହା ହବ ବୋଲି। ବାହା ବୋଲି କହିଲା? ଆଜ୍ଞା। ତାପରେ କଣ କଲା? ଏବେ କେମିତି ରହୁଥିଲ ତୁମେ ସେଠି? ସାଙ୍ଗ ହେଇକି ରହୁଥିଲୁ, ସବୁବେଳେ ଝଗଡ଼ା ହଉଥିଲା, ମତେ ମାରେ ବି। ତୁମକୁ ପିଟେ? ତୁମ ବୟସ କେତେ? 18। ହାଁ? 20। 20? ଯେ ଏଇ ବିଷୟରେ ତମ ବାପା ମା ଜାଣିଛନ୍ତି? ଆଜ୍ଞା। ବାପା ମା କଣ କହିଲେ? ବାପା କହିଲେ, ଆଉ ତୁ ଏଇଠି ରହ ନାହିଁ, ତୁ ତା ସାଙ୍ଗରେ କଥା ହବୁ ଯଦି ଏଇଠି ରହିବୁନି କହିଲେ। ଓହୋ, ତାପରେ କଣ କଲ? ଆଉ ବାପା ଥରେ ବି ମତେ ମାରିଥିଲେ ତା ବିଷୟରେ, ଆଉ ରାତି 12ଟା 1 ବେଳେ ମତେ ବାଡେଇକି ବାହାର କରିଦେଇଥିଲେ ଘରୁ। ସେ ଜଣେ ଅଟୋ ବାଲା ଥିଲେ, ସେ ମତେ ଟିକେ ଛାଡି ଆସିଥିଲେ। ମତେ ଆଉ ମୋ ସାନ ଭଉଣୀକି, ନନ୍ଦିନୀକି। ତୁମ ସେ ପିଲା ସାଙ୍ଗରେ ଫିଜିକାଲ ସମ୍ପର୍କ ଅଛି? ଆଜ୍ଞା। କେତେ ମାସ ହେଲା ସମ୍ପର୍କ ଥିଲା? 4 ମାସ ହବ ଥିଲା। ଯେତିକି ଦିନ ଭଲ ପାଇଲା, ସେତିକି ଦିନ ହିଁ ରିଲେସନସିପ ସବୁ ରଖିଲା। ତାପରେ କଣ ହେଲା? ତାପରେ ଏବେ ମନା କରୁଛି। କାହା ପାଇଁ ମନା କରୁଛି? ଆଜ୍ଞା, ଟାଇମ ଦଉଛି ମତେ ଖାଲି। ଯେ ଆମେ ଖବର ପାଇଥିଲୁ ତୁମେ ତା ପିଲାର ମା ହେବାକୁ ଯାଉଥିଲ, ସତ? ଆଜ୍ଞା। ଆଉ ତୁମେ ତାପରେ ମେଡିସିନ ଖାଇଛ? ଆଜ୍ଞା। ଯେ ତୁମେ ନିଶା ବଟିକା କାହିଁକି ଖାଇଲ? ଯେ ସିଏ ମତେ କହିଲା, ମୋ ସାଙ୍ଗରେ କଥା ହବୁନି ଆଉ ତୋ ସାଙ୍ଗରେ କିଛି ସମ୍ପର୍କ ନାହିଁ। ତ ମୁଁ ତାକୁ ଛାଡ଼ିକି ମୁଁ କୁଆଡ଼େ ଯିବି? ଆଉ ମୋ ମା ବାପା ବି ମତେ ରଖିବାକୁ ମନା କଲେ, ସେଥିପାଇଁ। ଯେ ତୁମେ ଏ ବିଷୟରେ ଆଇନର ଆଶ୍ରୟ ନେବ? ଆଜ୍ଞା। ଆଉ ଏ ବିଷୟରେ ଥାନାରେ କଣ ଅଭିଯୋଗ କରିଛ? ନାଇଁ। କରିନ? କରିବ? ଆଜ୍ଞା। କଣ ଚାହୁଁଛ ତୁମେ? ମୁଁ ଚାହେଁ ସିଏ ମତେ ରଖୁ। ସେ ରଖୁ? ତମେ ତାକୁ ବାହା ହେବା ପାଇଁ ଚାହୁଁଛ? ଆଜ୍ଞା। ସେ ପିଲାର ନାଁଟା? ଜୀବନ ପରିଡ଼ା। ସେ ବିଷୟରେ ମୋ ବୟଫ୍ରେଣ୍ଡ ମତେ ଧୋକା ଦେଲା ଆଉ କହିଲା ବୋଲି ସେଥିପାଇଁ ଖାଇଲି। ଯେ ତୁମର ସେ ବୟଫ୍ରେଣ୍ଡ ସାଙ୍ଗରେ କେତେ ବର୍ଷ ସମ୍ପର୍କ? 4 ମାସ। 4 ମାସ? ଆଜ୍ଞା। କଣ ତା ସାଙ୍ଗରେ ତୁମେ ଶାରୀରିକ ସମ୍ପର୍କ ରଖୁଥିଲ? ଆଜ୍ଞା। ଆଉ ଆମେ ଟିକେ ଖବର ପାଇଲୁ ଯେ ତୁମେ ଅପରେସନ ବି କରିଛ। କେବେ କରିଛ? ହେଇଗଲାଣି 2-3 ଦିନ। 2-3 ଦିନ ହେଲା କରିଛ? ସେ ଦିଟା ମେଡିସିନ ଫାଷ୍ଟ ଦେଇଥିଲା, ପାଞ୍ଚଟା ମେଡିସିନ, ତାପରେ ଆହୁରି ସେକେଣ୍ଡ ଥର ଦେଇଥିଲା, ସେଇଟା ଯଦି କାମ ଦବନି ତାହେଲେ ଆଉ ଥରେ ଖାଇବୁ ବୋଲି କହିଥିଲା। ଯେ ଖାଇଲା ପରେ କାମ ବଢ଼ିଯାଇଛି? ହଁ। ଯେ ତୁମେ ନିଶା ବଟିକା କାହିଁକି ଖାଇଲ? ଯେ ସିଏ ମୋ ସାଙ୍ଗରେ ଝଗଡ଼ା କଲା, କହିଲା ଆଉ ତୋ ଦିଦିକି କହିଦବୁ ଆଉ ମୋ ସାଙ୍ଗରେ କଥା ହବନି, ତାର ମୋର କିଛି ସମ୍ପର୍କ ନାହିଁ ବୋଲି କହିଲା। ତାର ମୋର କିଛି ସମ୍ପର୍କ ନାହିଁ ଆଉ ମ୍ୟାରେଜ କରିବନି ବୋଲି ମନା କରୁଛି? ଆଜ୍ଞା। ଆଉ ତୁମ ବାପା ମା ଜାଣିଛନ୍ତି? ଆଜ୍ଞା। ବାପା ମା କଣ କହିଲେ? ବାପା ମା କହିଲେ, ଘରେ ରହ ନାହିଁ, ପଳା, ତୋ ମନ ଯୁଆଡ଼େ ହଉଛି ସେମିତି କହିଲେ। ବାପା ମା ତୁମକୁ ମାନେ ଗ୍ରହଣ କରୁନାହାନ୍ତି? ନାଇଁ। ସେଥିପାଇଁ ତୁମେ ଖାଇଦେଲ ନିଦ ବଟିକା? ଆଜ୍ଞା। ତ ମେଡିକାଲରୁ କେମିତି ଆସିଲ? ସେ ମୋ ଭଉଣୀ ଫୋନ କରିଦେଇଥିଲା, ଆଉ ସେଥିପାଇଁ ସେ ଆମ୍ବୁଲାନ୍ସରେ ବସେଇଦେଲା, ସିଏ ଆସିଲାନି। ଓହୋ, ମାନେ କି 108 ଆମ୍ବୁଲାନ୍ସରେ ଆସିଲ? ଆଜ୍ଞା। ଓ, ଡାକ୍ତରକୁ କ'ଣ କହିଲ? ଡାକ୍ତରକୁ କିଛି ନାହିଁ, ସେ ମେଡିସିନ ଖାଇଛି ସେତିକି କହିଲି। ସେ କୋଉ କୋଉ ମେଡିସିନ ଖାଇଲ ସେଇଟା ପଚାରିଲେ, ତାପରେ ମୁଁ କହିଲି। କ'ଣ କ'ଣ ବଟିକା ଖାଇଥିଲ? ସେ ପାଞ୍ଚଟା ଯୋଉ ଥିଲା ମେଡିସିନ ସେତିକ, ଆଉ 10ଟା ନିଦ ବଟିକା। ତାପରେ କ'ଣ ମୁଣ୍ଡ ବୁଲେଇଲା? ମୁଣ୍ଡ ବୁଲେଇଲା ଆଉ ପେଟ କାଟି କାଟି ହେଲା, ଆଉ ଉଠି ବସି ପାରିଲିନି। ବର୍ତ୍ତମାନ ଦେହ ଭଲ ଅଛି? ଆଜ୍ଞା। କେତେବେଳେ ଆସିକି ତୁମେ ଏଠି ଆଡମିସନ ହେଲ? ସେଇ 2ଟା 3ଟା ଭିତରେ। କ'ଣ ଚାହୁଁଛ ତୁମେ? ମୁଁ ଚାହେଁ ମତେ ନ୍ୟାୟ ଦରକାର। ନ୍ୟାୟ ଦରକାର? ଆଜ୍ଞା। ଯେ ସେ ପିଲା ନାଁରେ ତୁମେ କେସ୍ କରିବ? ଆଜ୍ଞା। ଠିକ ଅଛି। କୋଉଠି କେମିତି ଚିହ୍ନା ପରିଚୟ ହେଲା? ଭଲ ପାଇବା କୋଉଠୁ ଆରମ୍ଭ ହେଲା? ମଙ୍ଗୁଳିରୁ, ଯୋଉଠି ଆମେ ସାଙ୍ଗ ହେଇକି ଦି ଜଣ ଯାକ କାମ କରୁଥିଲୁ, ସେଇଠୁ। ଗୋଟେ ଭଡ଼ା ନେଇକି ସ୍ୱାମୀ ସ୍ତ୍ରୀ ଭଳିଆ ରହୁଥିଲ? ଆଜ୍ଞା। ସେ କ'ଣ କହିଲେ, ବାହା ହେବି ବୋଲି ନେଇକି ରଖିଲେ? ସେ ରୁମ୍ ବାଲାକୁ ବି କହିଲା ବାହା ହେଇକି ରଖିବି ତାକୁ, ଆଉ ସେ ବି କହିଲେ ବାହା ହେଇକି ତତେ ରଖିବି, ସେଥିପାଇଁ ରଖୁଥିଲେ ସାଙ୍ଗରେ। ଦି ଜଣ ଯାକ କାମ କରୁଥିଲୁ ଆଉ ରହୁଥିଲୁ ସାଙ୍ଗରେ। ତାପରେ ମୁଁ ଘରକୁ ଆସିଲି 2-3 ଦିନ ତଳେ, ତାପରେ ସେ ମୋ ସାଙ୍ଗରେ ଆଉ ଭଲସେ କଥା ହଉନାହାନ୍ତି, ସବୁବେଳେ ଝଗଡ଼ା କରୁଛନ୍ତି। ସେ ତମେ ନିଶା ବଟିକା ଦେଇଛ ବୋଲି ଜାଣିଛି? ଜାଣିଛି। ତାଙ୍କ ମଉସାକୁ କୁହା ହେଇଥିଲା, ସେ ତାଙ୍କର କଥା ହେଲେ। ସେ କହିଲା, ତମେ ମେଡିସିନ ଖାଇଲ ତ ମତେ କାହିଁ ଫୋନ କରୁଛ, ଏମିତି କହିଲେ। ତମର ମୋର କିଛି ସମ୍ପର୍କ ନାହିଁ, ଏମିତି କହିଲେ। ତାଙ୍କ ଘର ଲୋକ ବି ଜାଣିଛନ୍ତି, ସେ ତାଙ୍କର କିଛି କହୁନାହାନ୍ତି, ସେ ଝିଅଟାକୁ ଭୁଲି ଯା ବୋଲି କହୁଛନ୍ତି। ତାର ଘରେ ଆଉ ଥରେ ବି ବାହାଘର ଠିକ କରିଦେଇଥିଲେ। ତମ ବାହାଘର ହଉଥିଲା, ତମ ବାହାଘର ବି ସେ ଭାଙ୍ଗି ଦେଇଛି, କ'ଣ ହେଇଛି ଘଟଣା? ସେ ବାହାଘର ଏଇ 2-3 ଦିନ ତଳେ ହେବାର ଥିଲା। ତାପରେ ମତେ କହିଲା, ଆଉ ତୁ ଘରୁ ଛାଡିକି ପଳେଇ ଆ, ମୁଁ ତୋ ବିନା ରହିପାରିବିନି, ଏମିତି କହିଲା। ତାପରେ ମୁଁ ଏଠୁ ଘର ଛାଡିକି ପଳେଇ ଆସିଲି। ସେ ପଇସା ପତ୍ର ସବୁ ପଠେଇଲା, ମୁଁ ଗଲି, ତାପରେ ସେଠି ମଙ୍ଗୁଳି ଛକରେ ଓହ୍ଲେଇକି ସେଇଠି ରାତି ଯାକ ଛିଡ଼ା ହେଲି। ସେଇଠି ମତେ କହିଲା ଆଉ କି ସେଇଠି ଥାନା ଅଛି, ତୁ ସେଇଠି ଛିଡ଼ା ହେଇଥା। ସେଠି ଥାନା ବାଲା ବି ବହୁତ ଗାଳି କଲେ, ଆଉ ଏଠି ତୁ ଏକୁଟିଆ ଝିଅ ପିଲାଟା କାହିଁ ରହିବୁ, ଏଇଠି ଛିଡ଼ା ହବୁ, ଭଲ ନୁହଁ ଜାଗାଟା, ମଦୁଆ ଫଦୁଆ ସବୁ ଆସି ରହୁଛନ୍ତି। ମୁଁ ତାକୁ ଫୋନ କଲା, ଆସି ତୁ ସେଠି ଛିଡ଼ା ହେଇଥା, ମୁଁ ଯାଉଛି, ଏମିତି କହିଲା। ସେ ଆସିବାର ନାହିଁ, ଖାଲି ଝଗଡ଼ା କଲା ମୋ ସାଙ୍ଗରେ। ଯୋଉ ଭଡ଼ା ଘରେ ରହିଥିଲ, ସେଠି ଯାଇକି ପହଞ୍ଚିଲନି? ସେଠି ସେ ମନା କରିଦେଇଥିଲା, ନା ମୁଁ ଆଉ ସେ ରହିବନି ସେଠି, ସେମିତି କହିଲା। ମୁଁ ସେତେବେଳେ ବସରେ ଯାଉଥିଲି, ମୁଁ ମିଛଟାରେ କହିଲି କି ନାଇଁ, ମୁଁ ସେଠି ରହିବିନି, କହିଦେଲି। ତାପରେ ସେ କହିଲା ସେ ରହିବନି ସେଠି, ତାକୁ କାମ ଭଲ ଲାଗୁନି, ସେ ପଳେଇବ, ସେମିତି କହିଲା। ତାପରେ ସତରେ ତାକୁ କହିଦେଲା ରୁମ ବାଲାକୁ, ସେ ଏଠୁ ସତ ଭାବିକି ଆଉ ରଖେଇଲାନି ସେଠି।